ሰላመትና ትከበቶ ትረይም ወቅሩብ እንደ ገብኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አኽባር ቀድም እግልኩም ወክማል ሙዴ ሰልፍ ለዐበየ ርእሱም። ርኢስ ሶማል ዝያረቱ እት ኤረትርያ አትመመ ወዐዱ አቅበለ። ኤረትርያ ወሶማል ዮም መዘክረት እትፋቅየት ሕበር ፈርመያ። መህረጃን ኤረትርዪን ስካን ጀርመን ዮም 9 ወ10 ጁላይ ገብአ። አሜሪካ ወጃፓን መሻክል እቅትሳድ እግል ልጋብሀ አተፈቀያ። ሸቀላት ሕውና እቅትሳድ ድወል እትሓድ ኤሮጳ ልትኬለም። ኸጥ ጋዝ ኖርድ ስትሪም ሐቴ እግል 10 ምዕል ለአትካርም። አርእስ ለአኽባር ታብዕ ጸናሕኩም፣ አዜ ዲብ ተፋሲሉ። ርኢስ ፌደራልየት ጅምሁርየት ሶማል ሐሰን ሼክ መሕሙድ፣ እብ አሳስ ዐዙመት ርኢስ ኢሳያስ አፈወርቂ፣ ምን ዮም 9 እስክ 12 ጁላይ ዲብ ኤረትርያ ናይ አርበዕ አምዕል ዝያረት ረስምየት እንደ ወዳ፣ ዮም ቀደም አዝህር አስክ ዐዱ ትሳርሐ። እለ ዝያረት እላ ተአምርታ ናይላ ታሪካይ ወናይ ሕውትነት ዕላቀት ወናይ ሕበር ምስንዮት ገባይል ኤረትርያ ወሶማል ተ። ርኢስ ሐሰን ሼክ መሕሙድ ዲባ ዝያረቱ፣ እብ ርኢስ ኢሳያስ አፈወርቂ እንደ ተላ፣ ዲብ አቃሊም ግብለት ወቅብለት በሐር ቀየሕ ልሰርገል ለህላ በራምጃት ዐማር እብ ዓመት፣ መሻርዕ ደማነት ወእዳረት ማይ፣ ሐርስ፣ ሐሊብ ወፍገሪቱ፣ ጣቀት ጸሓይ ወብንየት ተሕትየት ሄነ እብ ፍንቱይ ረአ። ርኢስ ሐሰን እብ ተውሳክ ዲብ ኤረትርያ እግል ሰለስ ሰነት ለትደረበው አንፋር ወጠንያይ ዴሽ ሶማል ዲባ በጽሐቱ፣ ሰናይኩም ሐቆለ ቤላ፣ እግል ሓለት ሶማል ወአውለውያታ እንደ አሸራ፣ ክምሰል ምህም ክፋል ወጠንያይ ዴሽ ሶማል ዲብ መዲድ ሰላም፣ አምን ወዐማር ወጠኖም እደ ዛይደት እግል ሊደው መሲት ሸዐብ ወሕኩመት ሶማል ክምሰል ትሸርሐ። ርኢስ ኢሳያስ ወሑ ርኢስ ሐሰን ሼክ መሕሙድ ዲብ ሐድረት ሓለት ወጠኖም ናይ ክልኢቱ ዕላቀት ወቴለል መንጠቀት ለከስስ ንቃሽ ወደው። እግለ ሕድ ለሸብህ ረአዮም አሳስ እንደ ወዳ ህዬ ክልኢቶም ሜርሓት፣ ሲያስያይ፣ ዲፕሎማስያይ፣ እቅትሳድያይ፣ መሕበራይ፣ ክምሰልሁመ እት አምን ወዓዳት መትሰዳዳይ ኤረትርያ ወሶማል እግል አደቀቦት ዋፈቀው። ርኢስ ኢሳያስ ወርኢስ ሐሰን እብ ተውሳክ ዲብ ቀር አፍሪቃ ሰላም፣ መስኩበት፣ መትሰዳዳይ መንጠቀት እግል ልትመደድ፣ ኤረትርያ ወሶማል ሕበር እግል ልሽቀያቱ ትፋሀመው። ዲብ ደንጎባ ርኢስ ኢሳያስ አፈወርቂ እብ መናሰበት ናይ እለ ምህም ዝያረት፣ እብ ስሜት ሸዐብ ወሕኩመት ኤረትርያ ሐምደ ዛይደት እግል ርኢስ ሐሰን ሼክ መሕሙድ ቀደመ። ርኢስ ፌደራልየት ጅምሁርየት ሶማል ሐሰን ሼክ መሕሙድ እብ ጀሀቱ፣ እብ ሸዐብ ወሕኩመት ኤረትርያ ወሑ ርኢስ ኢሳያስ አፈወርቂ እግላ ገብአት እግሉ ከብተ ናይረት ወሕድርኖት ሐመደ። ደውለት ኤረትርያ ወፌደራልየት ጅምሁርየት ሶማል ዮም መዘክረት እትፋቅየት ሕበር ፈርመያ። ታምም ጽበጡ ህዬ እሊ ለተሌ ቱ። ደውለት ኤረትርያ ወፌደራልየት ጅምሁርየት ሶማል እግል ታሪካይ ወናይ ሕውትነት ዕላቀት፣ ክምሰልሁመ ድቅብት ምስንዮት ሕበር ገባይል ኤረትርያ ወሶማል ለከስስ፣ እብ አሳስ ለፍንጌ ክልኢቱ ገባይል ለህሌት መስለሐት ሕበር፣ ዲብ ሶማል ለገብእ ስርጉል ንዳል ድድ እርሃብ፣ ሽሩጥ እግል ሰላም፣ መስኩበት ወአምን ሶማል ሌጣ እንዴ ኢገብእ፣ አህምየቱ እግል ቀር አፍሪቃ እብ ግዲዱ ክምሰልቱ እት ወግም ለአቴ፣ ሰላም ወዐማር ሶማል እግል ዐቦት እቅትሳድ መንጠቀት ወመትቀዳም አህምየቱ እት ወግም እንዴ አቴት፣ ኤረትርያ ወሶማል እትሊ ለተሌ ቀደይ ለአተፍቃ። ዕላቀት ክልኢቱ ገባይል ክምሰልሁመ ጃልያት ዲያስፖራ አደቀቦት፣ ወጠንያይ መሳልሕ ክልኢተን ድወል እግል ሕፍዘት ወአደቀቦት፣ ናይ ሲያሰት ወዲፕሎማስየት መትሰዳዳይ አተረዶት፣ ዲብ ትጃረት፣ ክስአት ረአስማል፣ ደማነት ማይ፣ ሐርስ፣ ርዝቅ ዓሳ፣ ዓፍየት ወተዕሊም ፍንቱይ መትአያስ እንዴ ገብአቱ፣ ናይ እቅትሳድ ወመሕበራይ መትሰዳዳይ ዐበዮት፣ ዲብ ናይ ዓዳት፣ ወራታት ፈን ወርያደት ክምሰልሁመ፣ ዲብ ዕልማይ ወቴክኖሎጂያይ መጃላት መትፋሃም ወመትሰዳዳይ አደቀቦት፣ ዲብ ሀወኖት መደረት ጠቢዐት ወገሽለት እንዴ ረከዝካ፣ ዲብ ሕፍዘት ወራዕዮት ድዋር መትዓዋን፣ ሰላም፣ መስኩበት ወአምን እግል አድመኖት፣ ዲብ መዳፈዐት ወአምን መትሰዳዳይ፣ ለሔሰት ዕላቀት እንዴ ከለቅካ፣ እግል እቅትሳድያይ መትሰዳዳይ ወመቅርሕ ቀር አፍሪቃ እብ ሕበር መትጻጋም ለትብል እንዴ ገአት፣ ዮም 12 ጁላይ ሰነት 2022 ቱ ዲብ አስመረ ለትፈረመት። ደውለት ኤረትርያ ለወከላ ርኢስ ኢሳያስ አፈወርቂ፣ ደውለት ሶማል ለወከለ ህዬ ርኢስ ሐሰን ሼክ መሕሙድ ቶም። ፊራሮ ደረሳ እግል ዐማር እት አቅሊም ምግብ ዮም 12 ጁላይ አንበታ። እትለ አስክ 20 ጁላይ ለጸንሕ ፊራሮ፣ ዝያድ 7000 ደረሳ ወ237 ሙራቅቢን፣ ሙደርሲን ወምህኒን ሐርስ እት 49 ንቃጥ እንዳ ትፈረረው ክም ሸቁ፣ እት ፈርዕ ውዛረት ተዕሊም ለአቅሊም መስኡል ፊራሮ ደረሳ እግል ዐማር አሰይድ አብርሃም በርሀ አትአመረ። ለመሽተርከት 89 ምን ምእት እት ሕፍዘት ማይ ወጨበል፣ 2 ምን ምእት ህዬ እት ደሐን ትራፊክ ወዐራብዮት ወሳይቅ ክምሰል ሻርኮ፣ 370 ኪሎ ሜትር አሸረዐት ሐዲስ እግል ልሸቄ፣ 474 ኪሎ ሜትር እግል ልስኔ፣ 285000 ሕፈር ሸትል ህዬ እግል ልትሐፈር ቱ። እምበል እሊ፣ እት መዲነት አስመረ ፈዛዐት ደሐን ትራፊክ እግል ትትወቀል ተእሂል ለነስአው ደረሳ፣ እት ሸዋርዕ ዐባይ ናይ አስመረ ክም ነሽጦ አሰይድ አብርሃም አከደ። ሰነት 1994 ለአንበታ መደት ከረም እብ ደረሳ ካልኣይት ደረጀት ለገብእ ፊራሮ ዐማር፣ ዮም ዓመት እብ ደረጀት ወጠን 40 ምን ምእት አንሳት ለልትረከባቶም ዝያድ 23000 ደረሳ ወ850 ሙራቅቢን፣ ሙደርሲን ወምህኒን ሐርስ እት አርበዕ ሙዴርያት ወ140 ንቃጥ ክምሰል ሻርኮ መክተብ ፊራሮ ደረሳ እግል ዐማር ለአሽር። ለፊራሮ ሓለት ጀው እት ወግም እንዳ አቴት፣ እት አቅሊም ግብለት በሐር ቀየሕ 13 ጁን ክምሰል አንበተት ልትአመር። ኢዮቤል ፍዲ ማህረጃን ኤረትርዪን ስካን ጀርመን ዲብ ዮም 9 ወ10 ጁላይ እት መዲነት ጊሰን እብ ነያረት ትሰርገለት። እሊ ለከስስ ተቅሪር ብና፣ ተፋሲሉ ሄኔ ምን መሐመድ እድሪስ መሐመድ። ኢዮቤል ፍዲ ማህረጃን ኤረትርዪን ስካን ጀርመን፣ ሐበና ሕርሕርያና ሐንቴለ ትብል ስቅራት፣ እብ መሻረከት አላፍ መዋጥኒን ዲብ ዮም 9 ወ10 ጁላይ ዲብ መዲነት ጌስን እብ ነያረት ትሰርገላ። እብሊ፣ ሕካም ክሉ አቃሊም ኤረትርያ ለሐድረው እቱ ማህረጃን፣ ሰሚናር ዲብ ሓድረት ሓለት ወጠን፣ ለትፈናታ ለለአትፋግዕ ወራታት ዓዳት ወፈን፣ ሕድርኖት ውላድ ካርጅ ወመሳኒት ኤረትርያ፣ በራምጅ አጀኒት ወሸባብ፣ ጅግረ አምር ክቱብ፣ ሄራር 25 ሰነት ማህረጃን ለሸሬሕ መዕረድ ስወር፣ ክምሰልሁመ ናይ መንጠቀት ወእድንያ ዕላቃት ኤረትርያ ወተሐድያት አፍሪቃ ለልርኤ ጽባጥ ቀርበ። መስኡል ቅደይ ሸዐብ ወጃልየት ሰፋረት ኤረትርያ አሰይድ ከሐሳይ ተወልዴ ዲበ ቀደመያ ከሊመት፣ ሸዐብ ኤረትርያ ምን መግዘም እስትዕማር እንደ ትባለሐ ሕርየቱ እግል ልርከብ፣ ክምሰልሁመ ሕልም ዌረት ወመናቢቶም እግል ለሐምርግ ለቀድራ፣ እቤ ሳብተት ውሕደቱ ወድቅብት መዳፈዐቱ ክምሰልቱ እንደ አሸረ፣ ሜልካይ ሕርሕርያኑ ሰበቱ፣ ቴለል ዲብ መስለሐቱ ዲብ በድል፣ እበ ልትወራረስ ዓዳት፣ አህዳፍ ዐማር ወጠን ክምሰል ለሐቅቅ ሸክ አለቡ ዲብ ልብል ሸርሐ። መስኡል ቀድያት ሰፋረት ኤረትርያ ዲብ ጀርመን አሰይድ ዮሐንስ ወልዱ እብ ጀሀቱ፣ እግል ተርጀመት መህረጃን ወዶሩ ዲብ አደቀቦት ውሕደት ወጠን እንደ አሸረ፣ ዲብ እሊ ዲብ ክል ሰነት ለገብእ ተጀሜዕ ወጠን ወዶር ለአውፈው መዋጥኒን ሐመዳ። ሓክም አቅሊም ዐንሰባ ሰፊር ዐብደላ ሙሰ እግል መሻርከት ዲበ ቀደመዩ ሰሚናር፣ እግል ወራታት ዐማር ወመዳፈዓት፣ ሄራር ሰላም፣ ውሕደት ወሸራከት መንጠቀት ቀር አፍሪቃ ወዶር ኤሪትርያ፣ ዕላቀት ኤሪትርያ ምስል ግዋሬ ወምንኬኑ፣ አውለውያት በራምጅ ዐማር ወጠን ወዶር መዋጥኒን፣ ዶር ዲፕሎማስየት ሸዐብ፣ ዲብ እለ አትያም እታ ለህሌነ መርሐለት ሐዳስ ክምሰልሁመ ዲብ መንጠቀትና ልትርኤ ለሀላ ተጠውራት ወመርበዩ ለከስስ ፋይሕ ሸሬሕ አቅረበ። ዲብ እሊ ምነ ትፈናታ ተናዚም ጀርመን ለትወከለው ወብዕዳም ሕሱራም ዕዙማም ለሻረከው እቱ መህረጃን፣ መሕበር ኤሪትርይን ጀርመንይን ዲብ ሓድረት ሓለት ኤሪትርያ፣ ሄራር ሰላም ወሸራከት መንጠቀት ቀር አፍሪቃ ለረከዘ ፋይሕ ንቃሽ እብ ህግየ ጀርመን ገብአ። እምበል እሊ፣ ዓም ቁንሱል ዲበ ፍራንክፈርት አሰይድ ክብረአብ ተኸስተ፣ ሸባብ ወተሐድያቶም እበ ልብል ርእስ አግዳ ዲብ ሸባብ ለትወጀሀ ክቱብ በሐስ ቀርበ። 25 ሰነት መህረጃን ኤሪትርይን ስካን ጀርመን፣ ፍርቀት ዓዳት ሸባብ ኤሪባንዲ ወምን ኤሪትርያ ለጌሰት ፍርቀት ዓዳት ዋልታ እበ ቀደመው ዕፌ ጋምል ዐላ። እት ሙዴርየት እምነ ሐይሊ ከደማት ተዕሊም እግል አትሓያስ፣ ሙደራእ፣ ሙደርሲን ወዋልዴን ሕበር እግል ልሽቀው ሊካ አትቀደመት። እተ 8 ጁላይ ለገአ ልቃእ አትካራም ምን ተዕሊም፣ መትአካር ወኢመትሐሳር ምን አግደ መሻክል ክምሰልቶም ሙሽርፊን እንደ አሸረው፣ እት ረይም ባካት ለህለየ አንሳት እት ፍንጌ ለአትካርም አሰበት ህለያ ሐል እግል ልግበእ እግሉ፣ አጀኒት እተ ዋጅብ ዕምሮም ድራሰት እግል ለአንብቶ፣ ሕዳን አክትበት ወመጋሲት ሐል እግል ልርከብ አትፋቀደው። መስኡል መክተብ ተዕሊም እተ ሙዴርየት መምህር መሪሕ ኪሮስ እተ ሀበየ ሐብሬ፣ ኤታን ተዕሊም ምህም ክምቱ እንደ አሸራ፣ ዮም ዓመት ነጃሕ ደረሳ እት እብትዳእየት 74 ምን ምእት፣ እት ምግባይ 84 ምን ምእት፣ እት ካልኣይ ደረጀት ህዬ 74 ምን ምእት ክም ዐለ አሸራ፣ ወዝያድ እግል ልትከደም እግሉ ህዬ ትላከ። መስኡል ፈርዕ ተዕሊም አቅሊም ግብለት መምህር ህብትዝጊ ኪዳኔ ህዬ፣ ሙደርሲን መታክል እንደ ተሐደው፣ ደረሳ እግል ለአንጅሖ እንደ ትላከ፣ ተረት ስካን እት መራዐየት ሙደርሲን እግል ትዕበ ተሐሰበ። ናይ ዶሉ ሙዲር ሙዴርየት እምነ ሐይሊ አሰይድ አትርሐስ ፈቃዱ ሄኒ፣ እታ ሙዴርየት ለልትረከበ አፍርዓት ተዕሊም እግል ለአደቅብ አትላኬት። ሐቆላ ሙሲቀት ሐጫር አኽባር ካርጅ። አሜሪካ ወጃፓን እብ ሰበብ ሐርብ ዩክሬን ለቀንጸ መሻክል እቅትሳድ ወቀሎት ዐውል ነበሪት፣ ብትሮል ወብዕድ እግል ልጋብሃ ሕበር እግል ልሽቀያ አተፈቀያ። ቆላም ሰብ ሰልጠት ክለ ለዐድ ዮም እት ቶክዮ ሐቆለ ለወደው ልቃእ፣ ክም ክፋል ናይላ እት እጅትማዓት ሐሽም ሰብዕ ወሐሽም 20 ለትበየአ ገለድ፣ እት ተባድል ትጃረት ወአደቀቦት ዕምለት እግል ልሽቀው ትፋሀመው ወእት ረአስ ሩስያ ጋብእ ለሀለ መነዕ ክም ልተረድመ አከደው። ምናተ ድወል ምውዳቅ ጸሓይ አግዳ አረይ ናይላ እት ረአስ ሩስያ ለወደያሁ መነዕ ክምሰል ገአያቱ ለልትአመር። አንፋር ድወል እትሓድ ኤሮጳ አወላይ ሀደፈን ሐል ሕውና እቅትሳድ እግል ልግባእ እትሓድ ኤሮጳ ማሌ ትላካ። ሕውና እቅትሳድ ምን እሊ ወለዐል እግል ልትኬለም ክም ቀድር ለአሸረ እትሓድ ኤሮጳ፣ ዐቦት እቅትሳድ ክምሰል ልደሀር ወሰኖታት ክምሰል ለአተላለ አሻረ። ለሐልፋ ወርሕ ሐምስ ሕውና እቅትሳድ ናይላ 27 ድወል ለከምክም እትሓድ ኤሮጳ፣ ዝያድ 6 ምን ምእት፣ ቀሎት ዐውል ህዬ 9 ምን ምእት ክም ዐላ፣ ወእታ ድወል ሄኒ ሸቀላት ብዙሕ ክምሰል ሰበባ ተአመረ። እብለ አሳስ ለድወል ሜዛንየት እግል ለአውሕዳ ወእት ሲያሳት ማልየት ወእቅትሳድ ተቅይር እግል ሊደያ ክም ለአትሐዜንመ ለእትሓድ ሐዘረ። ኸጥ ጋዝ ጠቢዒ ሩስያ ኖርድ ስትሪም ሐቴ፣ አስክ ኤሮጳ ልልእኮ ለጸንሐ ጋዝ እብ ሰበብ አትሳናይ እግል 10 ምዕል ክምሰል ለአትካርሙ ሕኩመት ሩስያ አትአመረት። ለዐባ ጠለባተ እበ ኸጥ ለትረክቦ ጀርመን፣ ትንከር ናይለ ጋዝ ክምሰል ኢለአተላሌ እንደ አሸረት፣ መሻክል ጋዝ እግል ኢልሳድፋ ፈርሀተ ትሸርሕ ህሌት። ኸጥ ጋዝ ጠቢዒ ሩስያ ኖርድ ስትሪም ሐቴ፣ ክል ሰነት 55 ቢልዮን ኪዩቢክ ሜተር ጋዝ አስክ ጀርመን እት ልልእክ ጻንሕ ቱ። ሩስያ እት ረአሳ ናይላ ጋ መነዕ መርባት እግል ተቅስን አስክ ድወል ለትልእኮ ጋዝ ወብትሮል ምነ ሐልፋ ወርሕ ስስ እብ 60 ምን ምእት ክም አንቀሰቱ ወክል ረአሱመ ክምሰል ተአበጥሩ ዲብ ተሐዝር ጻንሐት ተ። ድወል ምውዳቅ ጸሓይ እት ረአስ ሩስያ ለቀረረያሁ መነዕ በይን የም አለቡ መሻክል እቅትሳድ ወእጅትማዒ ሰብብ እተን ክም ሀላ ልትአመር። አርእስ አኽባር እብ ድግማን። ርኢስ ሶማል ዝያረቱ እት ኤረትርያ አትመመ ወዐዱ አቅበለ። ኤረትርያ ወሶማል ዮም መዘክረት እትፋቅየት ሕበር ፈርመያ። መህረጃን ኤረትርዪን ስካን ጀርመን ዮም 9 ወ10 ጁላይ ገብአ። አሜሪካ ወጃፓን መሻክል እቅትሳድ እግል ልጋብሃ አተፈቀያ። ሸቀላት ሕውና እቅትሳድ ድወል እትሓድ ኤሮጳ ልትኬለም። ኸጥ ጋዝ ኖርድ ስትሪም ሐቴ እግል 10 ምዕል ለአትካርም። ሓይሳም መተቅብለትነ አኽባር እብ ዓመት እትላ ቱማም ህሌና፣ ወምስላ ታርፍ ለሀለ በራምጃት ነብረኩም። ሽኩረን።